Sambuddhe dvidissa dvādasissa sahassake, tisattarasahassāni namāmi sirasāmahaṃ. Appakā vālukā gaṅgā nandā nibbutā jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe dvidissa dvādasissa sahassake, tisattarasahassāni namāmi sirasāmahaṃ. Appakā vālukā gaṅgā nandā nibbutā jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. အဋ္ဌဝီသံ သုံးပါးဘဝ သုံးလောကတွင် ဉာဏရောင်ဖိတ်အောင် ဘိသိက်နှင့် နှစ်ကျိပ်ရှစ်ဆူကုန်သော သမ္ဗုဒ္ဓေသ တစောင် ပမ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ dvādasissa sahassake နိဗ္ဗာန်ကိန်းအောင် ဆက်မွေ့လျောင်းသည် 12,000 ကုန်သော သမ္ဗုဒ္ဓေသ လရောင်ပမ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းကောင်းတို့ကို၎င်း၊ tisattarasahassāni သောင်းထိုင်စကြဝဠာ ခုံရောင်ရှိန် 5 သိန်းကုန်သော သမ္ဗုဒ္ဓေသ နေရောင်ပမ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ ahaṃ အကျွန်ုပ်သည် sirasā ဦးခေါင်းရတနာ မြတ်အင်္ဂါဖြင့် namāmi ရိုသေညွတ်ကြိုး လက်ဆောင်မိုး၍ ရှိခိုးပါ၏။ Gaṅgā gaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် appakā နည်းကြကုန်သေး၏။ Nibbutā ဘုံစပ်သိမ်း၍ ငြိမ်းတော်မူကြကုန်ပြီးသော jinā နှောင့်ယှက်ဖန်လာ မာန်ငါးဖြာကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား anantā သင်္ချာဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ Te jinesa ထိုဘုရားရှင်တို့ကို၎င်း၊ tesaṃ ထို 512,000 နှစ်ကျိပ်ရှစ်ဆူကုန်သော ဘုရားရှင် မရေမတွက်နိုင်သော ဘုရားရှင်တို့၏ dhammassa တရားတော်မြတ်ကို၎င်း၊ saṅghassa တပည့်သားသံဃာတော်မြတ်ကို၎င်း၊ ahaṃ ကျွန်ုပ်သည် ādarena အာဒရံ ရိုသေစွာ namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော် ဖူးမြော်မှန်းလျော ကတော်ရသော ပဏာမကုသိုလ်စေတနာကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖြောက်၍ anekā antarāyāpi တစ်ပါးမက များလှသွယ်သွယ် အန္တရာယ်တို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်ပါစေကုန်သတည်း။ Buddhā anunnā mariyāthusaṅkhaye, Buddhā anunnā thuhalādhisaṅkhaye, Buddhā ariyagepakulakkhakkhappake, vandāmi te siranirakame ahaṃ. Thusaṅkhaye ဘုရားအဖြစ် ပါရမီပုည ဖြည့်ခဲ့ရသော ခုနှစ်သင်္ချေတွင်၌ anunnā mariyā Brahmā devā ဘုရားစလျက် ရေတွက်ကိန်း 125,000 ကုန်သော ဗုဒ္ဓသုလူသခင် ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Dhisaṅkhaye နှုတ်တော်မြတ်က ပါရမီယုတ်မြတ်ဖြည့်ခဲ့အပ်သော ကိုယ်သင်္ချေအတွင်း၌ anunnā thuhala ဂေါတမလျက် စသည်လျက် ဆင်ရေတွက်သော 382,000 ကုန်သော ဗုဒ္ဓသစ္စာသိမြင်ဘုရားရှင်တို့သည် upasayentu ပွင့်တော်မူကြကုန်ပြီ။ Ge ပါရမီဆယ်ထွေဖြည့်ခဲ့ပေသော လေးဖြာမြေရင့်သင်္ချေတွင်၌ ariyā တကျိပ်နှစ်ဆူကုန်သော ဗုဒ္ဓဘုရားရှင်တို့သည် upasayentu ပွင့်တော်မူကြကုန်ပြီ။ လက္ခကပ္ပကေ ကမ္ဘာတသိန်းတွင်၌ ဘဂ္ဂု ဘဒ္ဒုမူရဘုရားမှာ ဂေါတမတိုင် ရေတွက်ခဲ့သော တစ်ကျိပ်ခြောက်ဆုကုန်သော ဗုဒ္ဓဘုရားရှင်တို့သည် ဥဗ္ပဇ္ဇိန္တု ပွင့်တော်မူကြကုန်ပြီ။ တေ စည် ဒါ နိဒာဂမ္မေ 512000 နှစ်ကျိပ်ရှစ်ဆုကုန်သော မြတ်စွာဘုရားတို့ကို အဟံ တပည့်တော်သည် အာဒရံ ရိုသေစွာ ဝန္ဒာမိ ရိုသေပန်စွာ ရှိခိုးပါ၏ဘုရား။ Sambuddhe 1200 သဗ္ဗတေဇံ သဗ္ဗဂုဏံ သဗ္ဗသုခံ လဘတု မေ ဇဝိ ဇာယ ဇဟိ ဇ ဇာယံ။ သဗ္ဗဗုဒ္ဓမဟာတေဇံ သဗ္ဗညုတဉာဏဝရံ သဗ္ဗသတ္တရူ သဗ္ဗဘယံ ဝိနဿန္တု အသေသတော။ သဗ္ဗတေဇံ ဘုန်းတန်ခိုးအာနုဘော်နှင့် ပြည့်စုံတော်မူသော သဗ္ဗဂုဏံ ဂုဏ်တော်ပေါင်းနှင့် ပြည့်စုံတော်မူသော 1200 နှစ်ကျိပ်ရှစ်ဆုကုန်သော သမ္ဗုဒ္ဓဿ လေးသစ္စာမှန် ဉာဏ်ရောင်လျံ ဖိတ်ထွတ်ထိတ်တင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ အာနုဘာဝေန အာနုဘော်ကြောင့် မေ မမ ဘုရားတပည့်တော်အား သဗ္ဗသုခံ ချမ်းသာမှုအလုံးစုံကို လဘတု မုတ်ချမသွေ ရရှိပါစေတည်း။ သဗ္ဗညုတဉာဏဝရံ သိစရာအမှန် တစမကျန် သိမြင်တော်မူပေထသော မဟာတေဇံ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော ပဉ္စဗုဒ္ဓ ဘဒ္ဒကမ္ဘာ၌ ပွင့်တော်မူမည့် ငါးဆူသောဘုရားရှင်တို့၏ အာနုဘာဝေန တန်ခိုးရှိသောအာနုဘော်အားဖြင့် သဗ္ဗသတ္တရူ ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် သဗ္ဗဘယံ လုံးစုံသောဘေးပေါင်းတို့သည် အသေသတော ကျွမ်းကျင်တစည်းမရှိသောအားဖြင့် ဝိနဿန္တု ကင်းစင်လွတ်မြောက်ပါစေတည်း။ သမ္ဗုဒ္ဓေ 1200 dvārattayassa ဣမေ ဗုဒ္ဓါ ekattayassa sabbe buddhā dvittayassa mahābuddhā piṃsavittā buddhā santi tittayassa buddhabhāvena ete buddhe buddhaguṇe namāmi sirasāmahaṃ. Tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. 1200 နှစ်ကျိပ်ရှစ်ဆုကုန်သော သမ္ဗုဒ္ဓဿ လေးသစ္စာမှန် ဉာဏ်ရောင်လျံ ဖိတ်ထွတ်ထိတ်တင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ 1200 နှစ်ကျိပ်ရှစ်ဆုကုန်သော ဣမေ ဗုဒ္ဓဿ မြတ်စွာဘုရားကိုယ်တော်မြတ်ကြီးသည်လည်းကောင်း၊ သဗ္ဗေ လုံးစုံကုန်သော ဧကတိဏ္ဍဗုဒ္ဓဿ သုံးကျိပ်တစ်ဆုကုန်သော မြတ်စွာဘုရားတို့သည်လည်းကောင်း၊ ဒုတိဏ္ဍ သုံးကျိပ်နှစ်ဆုကုန်သော မဟာဗုဒ္ဓဿ မြတ်စွာဘုရားတို့သည်လည်းကောင်း၊ ပဉ္စဝိဿ နှစ်ကျိပ်ရှစ်ဆုကုန်သော ပဉ္စဝိဿ ထဝိဿ နှစ်ကျိပ်ရှစ်ဆုကုန်သော ဗုဒ္ဓဿ မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း၊ တိဋ္ဌိန္ဒဗုဒ္ဓဘာဝနာဿ 33 ပြားသော ဗုဒ္ဓဘာဝနာတို့သည်လည်းကောင်း၊ သန္တိ သုံးပုံသူအား အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ ဧတေ ဗုဒ္ဓဿ ထိုမြတ်စွာဘုရားတို့သည်လည်းကောင်း၊ ဧတေ ဗုဒ္ဓဂုဏေဿ ထိုမြတ်စွာဘုရား၏ ဂုဏ်ကျေးဇူးတို့သည်လည်းကောင်း၊ အဟံ ဘုရားတပည့်တော်သည် တိရသ ဦးခေါင်းရတနာမြတ်အင်္ဂါဖြင့် နမာမိ ဦးထိပ်ဦးနှိမ့်မှန်လျော် ကန်တော့ပါ၏ရှင်ဘုရား။ ဧတေ ဗုဒ္ဓဿ ထိုမြတ်စွာဘုရားရှင်တို့ကိုလည်းကောင်း၊ ဧတေ ဗုဒ္ဓဂုဏေဿ ထိုမြတ်စွာဘုရား၏ ဂုဏ်ကျေးဇူးတော်တို့ကိုလည်းကောင်း၊ အဟံ ဘုရားတပည့်တော်သည် တိရသ ဦးခေါင်းရတနာမြတ်အင်္ဂါဖြင့် နမာမိ ဦးနှိမ့်မှန်လျော် ကန်တော့ပါ၏ရှင်ဘုရား။ တေသံ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ ဓမ္မဉ္ဇ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော 10 ပါးသောတရားတော်မြတ်သည်လည်းကောင်း၊ သံဃဉ္ဇ သံဃာတော်ရှင်မြတ်တို့သည်လည်းကောင်း၊ ဓမ္မဉ္ဇ မဂ်ဖိုလ်လေးတန် နိဗ္ဗာန်ပရိယတ်တည်းဟူသော 10 ပါးသောတရားတော်မြတ်ကိုလည်းကောင်း၊ သံဃဉ္ဇ သံဃာတော်မြတ် သံဃာတော်ရှင်မြတ်ကိုလည်းကောင်း၊ အဟံ ဘုရားတပည့်တော်သည် အာဒရေဏ ကြည်ညိုရိုသေသောအားဖြင့် နမာမိ ဦးနှိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ နမကာရ နုဘာဝေန ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် သဗ္ဗေ လုံးစုံကုန်သော ဥပဒ္ဒဝေ ဥပဒ္ဒဝတရားတို့ကို ဟိတဝါ ပယ်ဖြောက်၍ အနည်းကအန္တရာယ် ရာပြီးများပြားလာသော အန္တရာယ်အပေါင်းတို့သည်လည်း အသေသတော ကျွမ်းကျင်တစိမရှိသောအားဖြင့် ဝိနဿန္တု ကင်းစင်လွင့်မြောက်ပါစေသတည်း။ သမ္ဗုဒ္ဓေ 1200 dvārattayaṃ sahassake ပဉ္စ sattasahassāni gaṅgāyaṃ suṇṇavāluke. Parājitvā mahābhonlī namāmi tirasamahaṃ. Tisaṅkhātaṃ saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အဋ္ဌဝီသောင်း နှစ်ကျိပ် ရှိစိုးကုန်သော သမ္ဗုဒ္ဓစ္စ လေးသစ္စာမှ ဉာဏ်ရောင်လျံဖိတ် ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasassa sahassake နိဗ္ဗာန်ကိန်းအောင် ဆက်မွေလျောင်းသည့် 12000 ကုန်သော သမ္ဗုဒ္ဓစ္စ လာရောင်ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မြတ်ဘုန်းကောင်းတို့ကို၎င်း၊ pañcasatasahassāni သောင်းတိုက်စကြဝဠာ ဂုဏ်ဝါရောင်ရှောင်ဖိတ် ဂုဏ်ဝါရောင်ရှိန် 5 သိန်းကုန်သော သမ္ဗုဒ္ဓစ္စ နေရောင်ဗြဟ္မာ ဉာဏ်ရောင်ဝါဖြင့် သစ္စာလင်းပြောင်း မြတ်မုနိန်တို့ကို၎င်း၊ gaṅgāyaṃ ဂင်္ဂါမြစ်လင်း မြစ်အတွင်း၌ soṇa ဝါလူကေ သဲလုံးတို့ကို parājitvā ရှုံးစေပြီး၍ bahu ဘုံလေး mahā ဘုံလေး ဂင်္ဂါမြစ်ထဲ ငွေသောင်းသဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော သမ္ဗုဒ္ဓစ္စ မြတ်စွာဘုရားတို့ကို၎င်း ahaṃ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုး ရှိခိုးကန်တော်ပါ၏ အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammissa မဂ်ဖိုလ်လေးတန်း နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်သည်၎င်း၊ dhammissa မဂ်ဖိုလ်လေးတန်း နိဗ္ဗာန်ပရိယတ်တည်းဟူသော ဆယ်ပါးသော တရားတော်မြတ်ကို၎င်း၊ saṅghassa ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကို၎င်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနိမ့်မှန်လျော် ရှိခိုးကန်တော်ပါ၏ အရှင်ဘုရား။ Namakārānubhāvena ရှိခိုးကန်တော်ရသော ပဏာမကုသိုလ်ကံ စေတနာတို့ကြောင့် sabbe အလုံးစုံကုန်သော upaddave ဥပဒ္ဒဝေါတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kissati purato, pañca buddhā mahātejā mama sīse nisīdati. Dibbatītā maṃ rakkhantu hotu me jayamaṅgalakaṃ. Sabbepi me sānamāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. အဋ္ဌဝီသ နှစ်ကျိပ် ရှိစုကုန်သော သမ္ဗုဒ္ဓစ္စ လေးသစ္စာမှန် ရွှေညသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ kissati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သော တန်ခိုးရှိတော်မူကြပါကုန်သော pañca buddhā သံဃုပ္ပမယ ငါးစုသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမျက်ထိတ်တင် ဦးခေါင်းပြင်၌ nisīdati မြှားကြည့်ရွှင်ပြုံး သီတင်းသုံးတော်မူပါပေသတည်း။ Dibbatītaṃ ဒိဗ္ဗာတိတာ နေရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက် စောင့်ရှောက်တော်မူကြပါစေကုန်သတည်း။ Appaṭigoṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbepi လုံးစုံလင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကို၎င်း၊ sabbaso လုံးစုံကုန်သော sāvakānañca အဂ္ဂသာဝကအပေါင်းတို့ကို၎င်း namassāmi ဦးနိမ့်မှန်လျော် ကန်တော်ပါ၏။ Etena tissavaccanena ဤမှန်သောသစ္စာစကားကြောင့် me mama တပည့်တော်အား အဂ္ဂမြတ်သော jayamaṅgalaṃ အောင်မြင်ခြင်း ကောင်းကျိုးမင်္ဂလာဖြာဖြာသည် hotu စင်စစ်မသွေ ပြည့်စုံပါစေသတည်း။ Sambuddhe aṭṭhavīsati dvādasassa sahassake pañcasatasahassāni namāmi sirasāmahaṃ. Appakāvālukaggaṅgānantānibbutājinā tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Sambuddhe aṭṭhavīsati dvādasassa sahassake pañcasatasahassāni namāmi sirasāmahaṃ. Appakāvālukaggaṅgānantānibbutājinā Tīthaddhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. အဋ္ဌဝိသံ။ သုံးပါးဘဝသုံးလောကတွင် ဉာဏရောင်ဖိတ်အောင်ဘိစိတ်နှင့် နှစ်ကြိမ်ရှိစုကုန်သော သမ္ဗုဒ္ဓဿ တစောင်ပမာ ဉာဏ်ရောင်ဝါဖြင့် သစ္စာပွင့်လင်း တရားမင်းတို့ကို၎င်း၊ dvādasassa sahassake နိဗ္ဗာန်ကိန်းအောင် ဆန်းမွေလျောင်းသည့် 12000 ကုန်သော သမ္ဗုဒ္ဓဿ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင် မြတ်ဘုန်းခေါင်တို့ကို၎င်း၊ သိဿဆဋ္ဌသဟဿာနိ သောင်းထိုက် စကြဝဠာ ခုံရောင်ရှိန် 500,000 ကုန်သော သမ္ဗုဒ္ဓဿ နေရောင်ပမာ ဉာဏ်ရောင်ဝါဖြင့် သစ္စာလင်းထိန် မြတ်မုနိန်တို့ကို၎င်း၊ ahaṃ အကျွန်ုပ်သည် sirasā ဦးခေါင်းရတနာ မြတ်အင်္ဂါဖြင့် namāmi ရိုသေညွတ်ကြိုး လက်ဆုံမိုး၍ ရှိခိုးပါ၏။ Gaṅgāgaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် abhaggā နည်းကြကုန်သေး၏။ Nibbutā ဘုံစပ်သိမ်း၍ ငြိမ်းအေးတော်မူကြကုန်ပြီးသော Jinā နှောင့်ယှက်ဖန်လာ မၢၼ်ငါးဘုရားကို အရိယာမဂ်ဘုံရောင်စပ်ဖြင့် ချိုးဖျက်လွယ်ကူအောင်တော်မူသော ဘုရားရှင်ပေါင်းတို့ကား anantā သင်္ချာ ဂဏန်းရေတွက်မှန်းလည်း ဆုံးခန်းတိုင်မြောက် မရောက်နိုင်ကြကုန်။ Te jinesa ထိုဘုရားရှင်တို့ကို၎င်း tesaṃ ထို 512,000 နှစ်ကြိမ်ရှိစုကုန်သော ဘုရားရှင် မရေမတွက်နိုင်သော ဘုရားရှင်တို့၏ dhammañca တရားတော်မြတ်ကို၎င်း saṅghañca တပည့်သား သံဃာတော်မြတ်ကို၎င်း ahaṃ ကျွန်ုပ်သည် ādarena အာဒရံ ရိုသေစွာ namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော် ဖူးမြော်မှန်းလျော ကတော်ရသော paṇāma ကုသိုလ်စေတနာကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖြောက်၍ anekā antarāyāpi တစ်ပါးမက များလှသွယ်သွယ် အန္တရာယ်တို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်ပါစေကုန်သတည်း။ Buddha anunnāmariyātu saṅkhaye, Buddha anunnātu halādhisaṅkhaye, Buddha ariyagepakulakkhakkhappake, vandāmi te siranirakame ahaṃ. Su saṅkhaye ဘုရားအဖြစ် ပါရမီပုညဖြစ်ခဲ့ရသော ခုနှစ်သင်္ချေတွင်၌ anunnāmariyā brahmadeva ဘုရားစလျက် ရေတွက်ကိန်း 125,000 ကုန်သော Buddha သုလုသခင် ဘုရားရှင်တို့သည် uppajjentu ပွင့်တော်မူကြကုန်ပြီ။ Dhisaṅkhaye နှုတ်တော်မြတ်ကား ပါရမီယုတ်မြတ်ဖြည့်ခဲ့အပ်သော ကိုယ်သင်္ချေအတွင်း၌ anunnātu halā ဂေါတမလျက် စသည်လျက် ဆင်ရေတွက်သော 382,000 ကုန်သော Buddha သစ္စာသိမြင် ဘုရားရှင်တို့သည် uppajjentu ပွင့်တော်မူကြကုန်ပြီ။ Khe ပါရမီဆယ်ထွေဖြည့်ခဲ့ပေသော လေဖြာမြေရင့်သင်္ချေတွင်၌ ariyā တကြိမ်နှစ်ဆူကုန်သော Buddha ဘုရားရှင်တို့သည် uppajjentu ပွင့်တော်မူကြကုန်ပြီ။ Lakkhakkhabbake ကမ္ဘာတစ်သိန်းတွင်၌ bhikkhu ပတုမူရဘုရားမှာ ဂေါတမတိုင် ရေတွက်ခဲ့သော တကြိမ်ခြောက်ဆူကုန်သော Buddha ဘုရားရှင်တို့သည် uppajjentu ပွင့်တော်မူကြကုန်ပြီ။ Te siranirakame 512,000 နှစ်ကြိမ်ရှစ်ဆူကုန်သော မြတ်စွာဘုရားတို့ကို ahaṃ တပည့်တော်သည် ādaraṃ ရိုသေစွာ vandāmi ရိုသေပန်စွာ ရှိခိုးပါ၏ဘုရား။ Sambuddhe aṭṭhavīsañca sabbadeshaṃ sabbaguṇaṃ sabbasukhaṃ labhatu me savijjāya sahisasāya. Sabbabuddhamahātejaṃ sabbaññutañāṇavaraṃ sabbasattru sabbabhayā vinassantu asesato. Sabbādisaṃ ဘုန်းတန်ခိုး အာနုဘော်နှင့် ပြည့်စုံတော်မူသော၊ sabbaguna ဂုဏ်တော်ပေါင်းနှင့် ပြည့်စုံတော်မူသော၊ aṭṭhavīsa နှစ်ကျိပ် ရှစ်ဆူကုန်သော sambuddhassa လေးသစ္စာမှန် ဉာဏ်ရောက်လျှင် ဘိ ထွတ်ထိပ်ထင်ပေါ် သိမြင်တော်မူသော ဘုရားရှင်ကိုယ်တော်မြတ်ကြီးတို့၏ ānubhāvena အာနုဘော်ကြောင့် မိမ မ ဘုရားတပည့်တော်အား sabbasukhaṃ ချမ်းသာမှုအလုံးစုံကို labhatu မုတ်ချမသွေ ရရှိပါစေသတည်း။ Sabbaññutañāṇavaraṃ သိစရာအမှန် dasa mañcaṃ သိမြင်တော်မူပေထသော mahatisaṃ ကြီးကျယ်သောတန်ခိုးဂုဏ်နှင့် ပြည့်စုံတော်မူသော ṭhānasapaṭṭhā ဘဒ္ဒကမ္ပ၌ ပွင့်တော်မူမည့် ငါးဆူသောဘုရားရှင်တို့၏ ānubhāvena တန်ခိုးရှိသော အာနုဘော်အားဖြင့် sabbasattaru ခပ်သိမ်းသောရန်အပေါင်းတို့ကို ခပ်သိမ်းသောရန်အပေါင်းတို့သည် sabbabhaya လုံးစုံသောဘေးပေါင်းတို့သည် asesato ကြွင်းကျန်တစိမရှိသောအားဖြင့် vinassantu ကင်းစင်လွတ်မြောက်ပါစေသတည်း။ Sambuddhe aṭṭhavīsañca dvādasañca ime buddhā ekadesā sabbe buddhā duṭṭhadesā mahābuddhā tiṃsavīsā buddhā santi tiṭṭhantā buddhabhāvena. Ete buddhe buddhaguṇe namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ် ရှစ်ဆူကုန်သော sambuddhassa လေးသစ္စာမှန် ဉာဏ်ရောက်လျှင် ဘိ ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvāvīsaṃ နှစ်ကျိပ် ရှစ်ဆူကုန်သော ime buddhassa မြတ်စွာဘုရားကိုယ်တော်မြတ်ကြီးသည်လည်းကောင်း sabbe လုံးစုံကုန်သော ekadesā buddhassa သုံးကျိပ်တစ်ဆူကုန်သော မြတ်စွာဘုရားတို့သည်လည်းကောင်း duṭṭhadesā သုံးကျိပ်နှစ်ဆူကုန်သော mahābuddhassa မြတ်စွာဘုရားတို့သည်လည်းကောင်း tiṃsavīsa နှစ်ကျိပ် ရှစ်ဆူကုန်သော tiṃsavīsa aṭṭhavīsa နှစ်ကျိပ် ရှစ်ဆူကုန်သော buddhassa မြတ်စွာဘုရားကိုယ်တော်မြတ်ကြီးတို့သည်လည်းကောင်း tiṭṭhantā buddhabhāvena 33 ဖြာသော ဗုဒ္ဓဘာဝနာတို့သည်လည်းကောင်း santi သုံးပုံသူအား အကျိုးများဖို့ ထင်ရှားမသွေ ရှိတော်မူကြလေကုန်၏။ Ete buddhassa ထိုမြတ်စွာဘုရားတို့သည်လည်းကောင်း ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတို့သည်လည်းကောင်း ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးထိပ်ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Ete buddhassa ထိုမြတ်စွာဘုရားရှင်တို့ကိုလည်းကောင်း ete buddhaguṇassa ထိုမြတ်စွာဘုရား၏ဂုဏ်ကျေးဇူးတော်တို့ကိုလည်းကောင်း ahaṃ ဘုရားတပည့်တော်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ဦးနှိမ့်မှန်လျော်ကန်တော့ပါ၏ရှင်ဘုရား။ Tesaṃ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်သည်လည်းကောင်း saṅghañca သံဃာတော်ရှင်မြတ်တို့သည်လည်းကောင်း dhammañca မဂ်ဖိုလ်လေးတန် နိဗ္ဗာန်ပရိယာယ်တည်းဟူသော 10 ပါးသောတရားတော်မြတ်ကိုလည်းကောင်း saṅghañca သံဃာတော်မြတ် သံဃာတော်ရှင်မြတ်ကိုလည်းကောင်း ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော် ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe လုံးစုံကုန်သော upaddave ဥပဒ္ဒဝတရားတို့ကို hitvā ပယ်ဖြောက်၍ anekā antarāyāpi များပြားလှသော အန္တရာယ်အပေါင်းတို့သည်လည်း asesato ကြွင်းကျန်တစိမရှိသောအားဖြင့် vinassantu ကင်းစင်လွင့်ပျောက်ပါစေသတည်း။ Sambuddhe aṭṭhavīsañca dvādasañca sahassake tiṃsasattasahassāni gaṅgāyaṃ sonnavāluke parājitvā mahābhonle namāmi sirasāmahaṃ. Tesaṃ dhammañca saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Aṭṭhavīsaṃ နှစ်ကျိပ် ရှစ်ဆူကုန်သော sambuddhassa လေးသစ္စာမှန် ဉာဏ်ရောက်လျှင် ဘိ ထွတ်ထိပ်ထင်ပေါ် သိမြင်တော်မူပြီးသော ဘုရားရှင်ကိုယ်တော်မြတ်ကြီးတို့၏ dvādasañca sahassake နိဗ္ဗာန်ကင်းအောင် ဆက်မွေလျောင်းသည့် 12000 ကုန်သော sambuddhassa လာရောက်ဗြဟ္မာဉာဏ်ရောက်ဝါဖြင့် သစ္စာလင်းပြောင်းမြတ်ဘုန်းကောင်းတို့ကိုလည်းကောင်း tiṃsasattasahassāni သောတိုက်စကြဝဠာ ကုံဝါရောင်ရှောင်ဖိန် ကုံဝါရောင်ရှိန် 5 သိန်းကုန်သော sambuddhassa နေရောက်ဗြဟ္မာဉာဏ်ရောက်ဝါဖြင့် သစ္စာလင်းပြောင်းမြတ်မုနိန်တို့ကိုလည်းကောင်း Gaṅgāyaṃ ဂင်္ဂါမြည်လင်း မြစ်အတွင်း၌ suṇā ဝါလူကေ သဲလုံးတို့ကို parājetvā ရှုံးစေပြီး၍ bahū ဖုံလေး မဟာဖုံလေး ဂင်္ဂါမြစ်ထဲ ငွေသောင်သဲတို့၌ လွန်ကဲများစွာ ပွင့်တော်မူကြကုန်ပြီးသော taṃ purisam မြတ်စွာဘုရားတို့ကို၎င်း ahaṃ ဘုရားတပည့်တော်သည် sirasā ဦးခေါင်း ရတနာမြတ်အင်္ဂါဖြင့် namāmi ရိုသေမြတ်နိုးရှိခိုး ကန်တော့ပါ၏အရှင်ဘုရား။ Tesaṃ ဂင်္ဂါဝါလူသဲစုမက ပွင့်တော်မူကြကုန်ပြီးသော မြတ်စွာဘုရားတို့၏ dhammaṃ မဂ်ဖိုလ်လေးတန်း နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်သည်၎င်း၊ dhammaṃ မဂ်ဖိုလ်လေးတန်း နိဗ္ဗာန်ပရိယတ်တည်းဟူသော ဆယ်ပါးသောတရားတော်မြတ်ကို၎င်း၊ saṅghassa ပရိယတ္တိတာဝန် ပฏิပတ်တိတာဝန်တို့ကို အားသွန်ကြိုးပမ်းထမ်းဆောင်တော်မူကြကုန်သော သမုဒိနွယ်ဖွား ထေးသံဃာများကို၎င်း၊ ahaṃ ဘုရားတပည့်တော်သည် ādarena ကြည်ညိုရိုသေသောအားဖြင့် namāmi ဦးနှိမ့်မှန်လျော်ရှိခိုးကန်တော့ပါ၏အရှင်ဘုရား။ Namakārānubhāvena ရှိခိုးကန်တော့ရသော ပဏာမကုသိုလ်ကံစေတနာတို့ကြောင့် sabbe အလုံးစုံကုန်သော upaddave ဥပဒ္ဒဝေါတရားတို့ကို hitvā ပယ်ဖြောက်၍ anekā antarāyā ပြီးများပြားလှသော အန္တရာယ်ပေါင်းတို့သည်လည်း asesato ခြွင်းချက်တစိမရှိသောအားဖြင့် vinassantu ကင်းစင်လွင့်ပျောက်ကြပါစေကုန်သတည်း။ Sambuddhe aṭṭhavīsati mama kesati purato, pañca buddhā mahātejā mama sīse nisīdati. Dibbatitaṃ maṃ rakkhantu hotu me jayamaṅgalakaṃ. Sabbepi me sānamāmi guṇe appaṭisambuddhe. Ariyānañca sabbesaṃ sāvakānañca sabbaso. Aṭṭhavīsati နှစ်ကျိပ်ရှိစုကုန်သော sambuddhe 43 မှန် ရွှေညသခင် မြတ်စွာဘုရားရှင်တို့သည် mama ဘုရားတပည့်တော်သည် purato ရှေ့၌ gacchati ကြွရောက်ရွှင်ပြုံး သီတင်းသုံးတော်မူပါစေသတည်း။ Mahātejo ကြီးကျယ်မြင့်မြတ်သောတန်ခိုးရှိတော်မူကြပါကုန်သော pañca buddhā သံကုန်ပမယငါးစုသော ဘုရားရှင်ကိုယ်တော်မြတ်ကြီးတို့သည် mama တပည့်တော်၏ sīse အမျက်ထိတ်တင် ဦးခေါင်းပြင်၌ nisīdati မြှားကြည့်ရွှင်ပြုံးသီတင်းသုံးတော်မူပါပေသတည်း။ Dibbatitaṃ ဒိဗ္ဗတိတာနေ ရောင်ခြည်ခြောက်သွယ်ရှင် ဘုရားရှင်ကိုယ်တော်မြတ်ကြီးတို့သည် maṃ ဘုရားတပည့်တော်ကို rakkhantu ဘေးရန်ကင်းပျောက်စောင့်ရှောက်တော်မူကြပါစေကုန်သတည်း။ Appaṭigoṇe ဂုဏ်တော်ထင်ရှားမြင့်မားပြည့်စုံခြင်းသို့ ရောက်တော်မူကြကုန်သော sabbe လုံးစုံလင်ဖြစ်ကုန်သော ime sambuddhe ထိုဂုဏ်များရှင် ဘုရားရှင်ကိုယ်တော်မြတ်ကြီးတို့ကို၎င်း၊ sabbaso လုံးစုံကုန်သော sāvakānañca အဂ္ဂသာဝကအပေါင်းတို့ကို၎င်း namassāmi ဦးနှိမ့်မှန်လျော်ကန်တော့ပါ၏။ Etena saccavajjena ဤမှန်သောသစ္စာစကားကြောင့် me mama တပည့်တော်အား အဂ္ဂမြတ်သော ဇယမင်္ဂလာ အောင်မြင်ခြင်းကောင်းကျိုးမင်္ဂလာဖြာဖြာသည် hotu စင်စစ်မသွေပြည့်စုံပါစေသတည်း။